3 ປີ ກັບຄວາມສຳເລັດ ຫຼ້ານ້ອຍອຸ໋ງອິງ. ສະຫວັດດີຄັບຜົມ ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທສີເກດ Channel. ສະຫວັດດີໄປຍັງແຟນຄລັບ FC ຫຼ້ານ້ອຍອຸ໋ງອິງ ແຟນຄລັບ FC ສາວນ້ອຍເພັດບ້ານແພງ ສູ່ຄູ່ສູ່ຄົນເດີຄັບເດີ. ຄລິບນີ້ຊິມາເວົ້າຮອດຈອດເຖິງ 3 ປີ ກັບຄວາມສຳເລັດຫຼ້ານ້ອຍອຸ໋ງອິງ. ມື້ອື່ນຄັບ ເປັນມື້ຄົບຮອບ 3 ປີເຕັມ ທີ່ຫຼ້ານ້ອຍອຸ໋ງອິງຢືນບົນເວທີສາວນ້ອຍເພັດບ້ານແພງ. ຕະຫຼອດໄລຍະເວລາຕັ້ງແຕ່ເລີ່ມຕົ້ນ ຈົນມາເຖິງ ນະ ປັດຈຸບັນ ເຮົາໄດ້ເຫັນຄວາມສຳເລັດຫຼ້ານ້ອຍອຸ໋ງອິງອີ່ຫຍັງແດ່ຄັບ? ພາບນີ້ບົ່ງບອກກາຣັນຕີເຖິງຄວາມສຳເລັດ. ແລກເລີ່ມເດີມທີ ເຮົາເຫັນເປັນພາບແບບນີ້ຄັບ. ນີ້ຄືໝ່ອງຢູ່ໝ່ອງເຊົາ ຫຼ້ານ້ອຍອຸ໋ງອິງນອນຂ້າງຄອກງົວ ນະຕອນນັ້ນທີ່ບອສໂຈໄປຖ່າຍທຳ ອອກຊິງເກິນແລກ ໜຶ່ງມາແລງ 1 ລ້ານວິວ ນັ້ນຄືຫອບຝັນມາຫຼັງຮ້ານ. ຄວາມເປັນຢູ່ເດັກນ້ອຍຜູ້ໜຶ່ງຄັບ ນອນຢູ່ຂ້າງຄອກງົວ ພໍ່ແມ່ນອນກະຕ໊ອບນີ້ຄັບ ນອນກະຕ໊ອບໄພຫຍ້າ. ມີຄອກງົວ. ນີ້ຄືພາບແລກໆ ຄັບພີ່ນ້ອງ ໃນຊ່ວງທີ່ຫຼາຍໆຄົນ ຜົມເຊື່ອໄດ້ເລີຍ ຮ້ອງໄຫ້ກັບຄລິບນີ້. ເບິ່ງແລ້ວຕ້ອງເສຍນ້ຳຕາ. ຮ້ອຍລະ 80 ເປີເຊັນ ຕ້ອງເສຍນ້ຳຕາກັບຄລິບນີ້. ມັນບົ່ງບອກເຖິງຄວາມຮູ້ສຶກ, ມັນບົ່ງບອກເຖິງຫຍັງຄັບ? ມັນບົ່ງບອກເຖິງຄວາມທຸກຄວາມຍາກຂອງຫຼ້ານ້ອຍອຸ໋ງອິງ ກວ່າຊິມາເຖິງ ນະ ປັດຈຸບັນນີ້. ເຮົາໄດ້ເຫັນວ່າຫຼ້ານ້ອຍອຸ໋ງອິງນີ້ ນີ້ຄືພາບປັດຈຸບັນ ປັດຈຸບັນໃນໄລຍະເວລາບໍ່ຈັກເດືອນທີ່ຜ່ານມາ ເຮົາໄດ້ເຫັນຄວາມສຳເລັດຂອງຫຼ້ານ້ອຍອຸ໋ງອິງ ກວ່າຊິມາຮອດມື້ນີ້ຄັບ ຈາກເດັກນ້ອຍນອນຂ້າງຄອກງົວ ເຂົ້າສູ່ວົງການໝໍຮ້ອງໝໍລຳ ຕ້ອງປະສົບພົບເຈີເລື່ອງລາວຕ່າງໆມາກມາຍ ໂດຍສະເພາະກະແສລົບ ນັ້ນຄືດຣາມາ ທີ່ມີຜູ້ຄົນທີ່ບໍ່ຮູ້ຈັກມັກຄຸ້ນ ສ້າງປະເດັນ ໃຫ້ເກີດປະເດັນຂຶ້ນມາ ເວົ້າດູຖູກ ເວົ້າຢຽດຫຍາມຕ່າງໆນານາ ແຕ່ກໍຍັງໄດ້ຫຍັງຄັບ? ໄດ້ບອສໂຈ ຜູ້ເປັນພໍ່ ຜູ້ເປັນທີ່ປຶກສາໃຫຍ່ ໃຫ້ຄຳປຶກສາທີ່ດີ ປະກອບກັບບຸກຄົນຮອບຂ້າງ ຜູ້ຢູ່ຮອບຂ້າງ ຜູ້ທີ່ມີໃຈເປັນສິນເປັນທຳ ຊ່ອຍກັນປະຄົບປະຫງົມ ຊ່ອຍກັນປະຄັບປະຄອງ ເຮັດໃຫ້ຫຼ້ານ້ອຍອຸ໋ງອິງມາມີ ນະ ປັດຈຸບັນ. ຍັງບໍ່ທັນ ບໍ່ມີໃຜເຮັດໄດ້ຄັບ. ເຂົ້າວົງການບໍ່ທັນເຖິງ 3 ເດືອນ ຈອງບ້ານລາຄາ 2.8 ລ້ານ ສ້າງເສັດລຽບຮ້ອຍໃນລາຄາ 10 ລ້ານກວ່າ. ນະ ປັດຈຸບັນອານາຈັກຂອງຫຼ້ານ້ອຍອຸ໋ງອິງ ມີມູນລະຄ່າມາກກວ່າ 10 ລ້ານ. ມີອາຄານຕ່າງໆ ມີໝ່ອງພັກໝ່ອງເຊົາ ໃຫ້ກັບແຟນຄລັບ FC ຈົນເປັນຂ່າວໃຫຍ່ ຈົນເປັນຂ່າວດັງໃນລະດັບປະເທດ ໃນໄລຍະເວລາຕະຫຼອດ ໄລຍະເວລາບໍ່ທັນເຖິງ 3 ປີ ເປັນຂ່າວໃຫຍ່ລະດັບປະເທດ. ຊິເຂົ້າ 3 ປີຄັບ ຄວາມສຳເລັດຂອງຫຼ້ານ້ອຍອຸ້ງອິງ ມີບ້ານ ມີລົດ ມີອານາຈັກເປັນຂອງເຈົ້າຂອງ ມີພື້ນທີ່ເປັນຂອງເຈົ້າຂອງເຕັມຮູບແບບ ແລ້ວຍັງເປັນຜູ້ໃຫ້ ນອກຈາກເປັນຜູ້ຮັບ ຍັງເປັນຜູ້ໃຫ້ ໃຫ້ການສະໜັບສະໜູນບ້ານ ຊຸມຊົນ ວັດ. ເປັນສິ່ງທີ່ຫຼ້ານ້ອຍອຸ້ງອິງໄດ້ເຮັດໄດ້ກະທຳມາໂດຍຕະຫຼອດ. ຫຼັງຈາກທີ່ເຂົ້າມາສູ່ໃນວົງການມີເງິນມີຄຳ ການໃຊ້ເງິນບໍ່ໄດ້ໃຊ້ແບບສຸລຸ້ຍສຸຮ່າຍ, ຮູ້ຈັກເກັບ ຮູ້ຈັກອອມ ຮູ້ຈັກໃຊ້. ເປັນສິນລະປິນໜຶ່ງດຽວທີ່ບໍ່ພົກເງິນ, ເປັນສິນລະປິນໜຶ່ງດຽວທີ່ຈັບເງິນແຄ່ແວັບດຽວ. ຈັບເງິນໃນຊົ່ວຂະນະໜຶ່ງແຄ່ນັ້ນ. ພີ່ນ້ອງສັງເກດບໍ່ວ່າ ຮັບມາປຸບ ຫຼ້ານ້ອຍອຸ້ງອິງຟ້າວໃສ່ກະເປົາທັນທີ ໃສ່ຕະກ້າທັນທີ ຫຼືໄມ່ກະໃຫ້ພີ່ມອດເອງ ຫຼືໄມ່ແມ່ໄປນຳ ໃຫ້ແມ່. ບໍ່ເຄີຍໄດ້ພົກເງິນພົກຄຳໄປທ່ຽວໄປ ອັນນີ້ຄືໝູ່ຄືພວກ ຫຼືຄືຄົນອື່ນໆ. ນີ້ຄືສິ່ງທີ່ຫຼ້ານ້ອຍອຸ້ງອິງຜິດແຜກແຕກຕ່າງຈາກຄົນອື່ນໆ. ໃຊ້ຊີວິດລຽບງ່າຍ, ໃຊ້ຊີວິດແບບສະມະຖະກໍວ່າໄດ້. ບໍ່ໄດ້ຍິນດີຍິນຮ້າຍກັບຄວາມສຳເລັດ, ບໍ່ໄດ້ຄິດວ່າເຈົ້າຂອງເດັ່ນ, ບໍ່ໄດ້ຄິດວ່າເຈົ້າຂອງດັງ, ຄິດແຕ່ວ່າເຈົ້າຂອງມີງານທຳແຄ່ນັ້ນ, ມີເງິນມີຄຳໃຊ້ ບໍ່ເດືອດຮ້ອນແຄ່ນັ້ນ. ຄິດທີ່ຊິສ້າງຄວາມສຸກໃຫ້ກັບມິດໝໍແຄນ ແຟນໝໍລຳ. ເຮັດຈັ່ງໃດແຟນຄລັບ FC ຊິຮັກຊິຫອມ? ເຮັດຈັ່ງໃດແຟນຄລັບ FC ຊິມີຄວາມສຸກ? ນັ້ນຄືສິ່ງທີ່ຫຼ້ານ້ອຍອຸ້ງອິງໄດ້ຮັບຄຳອົບຮົມສັ່ງສອນຈາກຜູ້ເປັນພໍ່ຢ່າງບອສໂຈ ເຢຍມະນີ. ຄິດດີ ທຳດີ ໄດ້ດີແນ່ນອນ. ນັ້ນຄືຄຳເວົ້າຄຳຈາຂອງບອສໂຈ ເວົ້າໂດຍຕະຫຼອດ. ບໍ່ວ່າຢູ່ໃນຕຳແໜ່ງໃດກໍຕາມ, ໃຫ້ແຕ່ຄິດດີ, ທຳໃນສິ່ງທີ່ດີໆ, ສິ່ງດີໆກໍຈະຕາມມາແນ່ນອນ. ມື້ອື່ນຄົບຮອບ 3 ປີຂອງຫຼ້ານ້ອຍອຸ້ງອິງ, ຢ່າລືມໄປສົ່ງແຮງເຊຍແຮງໃຈເດີຄັບເດີ. ງານ ໜ້າຈະເປັນງານກຸ້ມເຂົ້າໃຫຍ່ເນາະ, ອຳເພີເລິງນົກທາ ຈັງຫວັດຍະໂສທອນ. ຄລິບນີ້ຝາກຕ້ອນເອົາໄວ້ແຕ່ພຽງສ່ຳນີ້ຄັບພີ່ນ້ອງ, ພໍ້ກັນຄລິບໜ້າ, ຢູ່ດີມີແຮງ, ສະບາຍດີຄັບຜົມ.